ܡܫܬܩܢ̈ܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܢܘ. ܐܕܝܘܡ ܝܘܡܐ ܕܥܪܘܒܬܐ، 16 ܒܚܙܝܪܢ ܫܢܬܐ 2017، ܝܬܝܒܐ ܝܘܢ ܥܡ ܚܕܐ ܝܩܝܪܬܐ ܒܪܬܐ ܕܐܘܡܬܐ، ܕܝܠܗ ܐܬܝܬܐ ܡܢ ܐܬܪܐ ܕܢܡܣܐ، Austria، ܘܝܬܝܒܐ ܝܘܚ ܓܘ ܒܝܬܐ ܕܚܕ ܚܒܪܢ ܓܘ ܡܕܝܢܬܐ ܕܚܘܒܕܐ، ܡܠܟܘܬܐ ܕܣܘܝܕܢ. ܘܥܠܬܐ ܕܐܝܐ ܬܦܩܬܐ ܡܢ ܡܝܩܪܬܐ ܓܘܪܓܝܢܐ ܐܒܪܗܡ ܝܠܗ ܩܕ ܕܪܫܚ، ܩܕ ܝܗܒܐ ܠܢ ܡܢܗܪܬܐ ܒܘܬ ܚܕ ܫܘܬܐܣܐ ܐܬܘܪܝܐ ܚܕܬܐ، ܕܦܝܫܠܗ ܫܘܬܐܣܐ ܡܢ ܩܕܡ ܚܕܐ ܥܕܢܐ ܟܪܝܬܐ. ܘܫܘܬܐܣܐ ܝܠܗ ܒܫܡܐ ܕܫܘܚܘܪܐ ܐܫܘܪܝܐ ܬܒܝܠܝܐ، ܝܢ ܒEnglish ܝܐܡܪܝ ܠܗ Assyrian Universal Solidarity، ܘܒܥܪܒܝ ܐܡܪܚ ܡܘ ܝܐܡܪܝ ܠܗ؟ التضامن الآشوري العالمي. التضامن الآشوري العالمي. ܡܢܕܝ ܩܕܡܝܐ، ܚܬܐ ܓܘܪܓܝܢܐ، ܪܒܐ ܒܫܝܢܐ ܐܬܐ ܠܟܝ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܘܡܢܕܝ ܩܕܡܝܐ، ܒܬ ܛܠܒܢ ܡܢܟܝ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܦܪܨܘܦܝܬܐ ܡܕܥܝܬ ܓܢܟܝ ܩܐ ܦܪ̈ܓܢܢ ܝܩܝܪ̈ܐ، ܡܢܝ ܝܠܗ ܓܘܪܓܝܢܐ. ܒܚܕܘܬܐ. ܒܣܝܡܐ. ܐܢܐ ܝܘܢ ܓܘܪܓܝܢܐ ܐܒܪܗܡ ܡܢ ܚܒܘܪ، ܚܝܢ ܓܘ ܐܬܪܐ ܕܢܡܣܐ، Austria، ܡܢ ܫܢܬܐ ܕ1989. ܐܝܬ ܗܕܝܐ ܡܬܚܐ ܕ29 ܫܢ̈ܐ ܒܚܝܢ ܓܘ ܕܗܘ ܐܬܪܐ. ܦܠܚܢ ܦܘܠܚܢܐ ܚܢܐ ܓܘ ܐܬܪܐ ܘܦܠܚܢ ܦܘܠܚܢܐ ܩܐ ܒܢܝ̈ ܐܘܡܬܝ. ܒܣܝܡܬܐ. ܘܐܝܡܢ ܦܠܝܛ ܗܘܐ ܠܘܟܘܢ ܡܢ ܚܒܘܪ، ܦܠܝܛ ܗܘܐ ܠܘܟܘܢ ܒܝܬܘܬܐ ܟܠܗ ܝܢ؟ ܒܝܬܘܬܐ ܟܠܗ. ܒܝܬܘܬܐ ܟܠܗ ܦܠܝܛ ܗܘܐ. ܒܒܝ ܡܢ ܝܡܝ، ܡܢ ܐܚܘܢܘ̈ܬܝ، ܚܬܘ̈ܬܝ. ܝܥܢܝ ܟܠܗ ܒܝܬܘܬܐ ܦܠܝܛܐ. ܦܠܝܛ ܗܘܐ ܠܗ. ܪܒܐ ܨܦܝܝ. ܐܝܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܐܗܐ ܬܦܩܬܐ ܝܠܗ ܩܕ ܫܩܠܚ ܚܕܐ ܡܕܥܢܘܬܐ ܒܘܬ ܡܘܕܝ ܝܠܗ ܫܘܚܘܪܐ ܐܫܘܪܝܐ ܬܒܝܠܝܐ. ܗܝܓܗ ܡܢ ܗܕܟ، ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܡܘܕܝ ܝܠܗ ܫܘܬܐܣܐ، ܡܘܕܝ ܝܠܗ ܢܝܫܐ ܕܐܗܐ ܫܘܬܐܣܐ، ܘܒܬ ܐܬܝ ܒܘܩܪ̈ܐ ܐܚܪ̈ܢܐ. ܬܦܩܢ. ܒܣܝܡܐ. ܫܘܚܘܪܐ ܐܫܘܪܝܐ ܬܒܝܠܝܐ ܝܠܗ ܐܝܟ ܐܚܢܝ ܚܕ group ܡܨܚ ܐܡܪܚ، ܚܕܟܡܐ ܦܪ̈ܨܘܦܐ ܒܥܝܚ ܚܡܚ ܐܪܥܬܢ، ܚܡܚ ܐܢ ܐܢܫ̈ܐ ܕܝܠܗ ܚܡܝܐ ܐܪܥܬܢ ܘܐܬܪܢ. ܐܝܐ ܓܘ ܐܬܪܐ، ܘܕܪ ܡܢ ܐܬܪܐ، ܐܚܢܝ ܒܥܝܚ ܚܡܚ ܠܗ ܠܫܢܢ، ܥܕܬܬܢ، ܒܢܚ ܚܕ ܐܘܡܬܐ، ܚܕ ܥܡܐ ܐܫܘܪܝܐ ܚܕܬܐ. ܝܥܢܝ ܩܕ ܠܐ ܬܠܩܚ ܒܕܘܢܝܐ. ܐܝܟ ܕܐܡܪܚ ܬܪܝ ܢܝܫ̈ܐ، ܚܕ ܢܝܫܐ ܝܠܗ ܣܢܕܬܐ ܕܒܢܝ̈ ܥܡܢ ܕܝܢܐ ܓܘ ܐܬܪܐ، ܘܡܢܕܝ ܬܪܝ ܝܠܗ ܚܡܝܬܐ ܕܫܡܢ ܘܝܪܬܘܬܢ ܓܘ ܓܪܝܒܘܬܐ، ܓܘ ܐܬܪ̈ܘܬܐ ܕܓܠܘܬܐ. ܓܘ ܐܬܪ̈ܘܬܐ ܕܓܠܘܬܐ. ܒܣܡܐ ܓܢܘܟܘܢ. ܘܐܝܡܢ ܕܝܬܘܢ ܒܐܡܪܐ ܐܬܪܐ، ܐܝܡܝ ܕܘܟܬܐ ܓܘܓܪܦܝܬܐ ܝܬܘܢ ܒܐܡܪܐ ܐܬܪܐ؟ ܐܚܢܝ ܐܬܪܐ، ܥܕܢܐ ܕܝܘܚ ܒܐܡܪܐ ܐܬܪܐ، ܝܠܗ ܒܝܬ ܢܗܪܝܢ. ܗܠܒܬ ܐܚܢܢ ܡܫܘܪܝܚ ܡܢ ܚܒܘܪ، ܣܒܒ ܚܒܘܪ ܐܪܥܐ ܣܦܝܩܬܐ ܝܠܗ ܗܕܝܐ، ܘܐܪܥܐ ܕܝܢ، ܝܥܢܝ ܕܐܫܘܪ̈ܝܐ ܐܝܐ، ܐܘ ܦܠܫܐ ܐܚܪܝܐ ܕܗܘܐ ܠܗ، ܚܢܐ ܟܠܗ ܒܘܪܒܙ ܠܗ، ܗܘܐ ܠܗ ܛܪܝܕܐ، ܗܘܐ ܠܗ ܡܬܘܬ̈ܐ ܡܘܩܕܐ، ܩܐ ܒܘܬ ܗܕܟ ܡܫܘܪܐ ܠܢ ܡܢ ܓܘ ܚܒܘܪ، ܒܣ ܠܐ ܝܠܗ ܢܝܫܢ ܐܚܟܝ ܚܒܘܪ، ܒܝܬ ܢܗܪܝܢ، ܣܒܒ ܐܫܘܪ̈ܝܐ، ܠܐ ܝܠܗ ܐܚܟܝ ܐܫܘܪ̈ܝܐ ܕܚܒܘܪ. ܚܢܐ ܐܝܟܐ، ܐܝܡܢ ܫܘܦܐ ܕܓܘ ܕܘܢܝܐ ܕܝܠܗ ܐܫܘܪ̈ܝܐ، ܟܠܗ ܐܪ̈ܥܬܐ ܕܐܬܘܪ̈ܝܐ ܓܘܗ. ܠܝܬ ܫܘܬ ܦܘܪܫܘܢܝܐ. ܘܐܕܝܘܡ ܝܘܡܐ ܐܝܬ ܗܕܡ̈ܐ ܓܘ ܕܐܗܐ ܫܘܬܐܣܐ، ܓܘ ܕܐܢܝ ܦܢܝܬ̈ܐ ܐܚܪ̈ܢܐ ܫܒܘܩ ܡܢ ܚܒܘܪ ܓܘ ܐܬܪܐ؟ ܗܐ. ܐܝܬܠܢ ܓܘ ܚܒܘܪ، ܐܝܬܠܢ ܓܘ ܠܒܢܢ، ܐܝܬܠܢ ܓܘ ܝܘܪܘܦ، ܐܝܬܠܢ ܓܘ ܢܝܘܙܝܠܢܕܐ، ܓܘ ܐܘܣܬܪܠܝܐ. ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܐܝܬܠܢ، ܗܐ. ܓܘ ܟܢܕܐ. Okay، ܘܫܘܠܐ ܕܐܟܝ، ܝܥܢܝ، ܡܬܡܬܘ ܠܗ ܚܕ ܢܝܫܐ، ܒܣ ܐܗܐ ܢܝܫܐ ܒܥܐ ܬܡܘܡܐ. ܘܐܗܐ ܢܝܫܐ ܒܥܐ ܫܩܠ ܐܢܫܐ ܦܣܘܥܝܬ̈ܐ. ܡܘܕܝ ܦܣܘܥܝܬ̈ܐ ܕܫܘܠܐ ܕܝܬܘܢ ܒܫܩܠܐ؟ ܫܩܝܠܘܬܘܢ ܦܣܘܥܝܬ̈ܐ، ܦܠܚܘܬܘܢ، ܝܢ ܗܠܐ ܚܫ ܕܪܫܘܬܘܢ ܕܐܟܝ ܒܬ ܥܒܕܝ ܘܦܠܚܘܬܘܢ ܡܬܘܝܐ ܢܝܫܐ؟ ܗܠܐ ܒܕܪܫܚ، ܐܚܟܝ ܐܝܬܠܢ ܬܪܡܝܬܐ ܒܬ ܥܕܢܐ ܒܬ ܕܥܬܝܕ، ܚܢܢ ܡܨܚ ܥܒܕܚ ܠܗ ܐܢ ܡܢܕܝܢ̈ܐ، ܐܢ ܬܪܡܝܬܐ. ܗܕܝܐ ܕܪܫܚ ܩܕ ܕܐܟܝ ܥܒܕܚ ܚܕ ܡܢܕܝ ܨܦܝܝ ܩܐ ܒܢܝ̈ ܥܡܢ. ܘܕܐܟܝ ܝܠܗ ܐܕܫܐ ܝܢ ܦܨܠܐ ܕܐܢܝ ܬܪܡܝܬܐ، ܡܘܕܝ ܬܪܡܝܬܐ ܐܝܬܠܗܘܢ؟ ܬܪܡܝܬܐ ܩܐ ܛܘܦܣܐ ܕܡܩܪܝܬܐ ܕܠܫܢܐ ܝܠܗ، ܬܪܡܝܬܐ ܕܚܕ ܡܢܕܝ، ܚܕ business ܝܠܗ، ܚܕ ܫܘܠܐ، ܡܘܕܝ ܝܠܗ ܝܥܢܝ ܦܨܠܐ ܕܐܢܝ ܬܪܡܝܬܐ؟ ܬܪܡܝܬܐ ܝܠܗ ܐܚܟܝ، ܝܠܗ ܠܫܢܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܐܝܬ ܬܚܡܢܝܬ̈ܐ ܝܠܗ ܩܕ ܒܢܚ hospital، ܩܕ ܒܢܚ، ܒܠܫܢܐ ܥܪܒܝܐ ܐܡܪܝ ܠܗ شركة. ܝܥܢܝ ܗܪ ܫܪܝܟܘܬܐ، ܒܠܫܢܐ ܐܬܘܪܝܐ ܫܪܝܟܘܬܐ. ܩܐ hospital ܡܦܠܚܝ ܒܝܬ ܟܪ̈ܝܗܐ. ܒܝܬ ܟܪ̈ܝܗܐ. ܐܝܢܐ ܗܘ ܚܒܪܐ ܒܘܫ، ܐܢܐ ܒܚܫܒܢ، ܐܝ ܡܠܬܐ ܒܘܫ ܬܪܝܨܬܐ ܝܠܗ ܒܝܬ ܐܣܝܘܬܐ. ܒܝܬ ܐܣܝܘܬܐ. ܒܝܬ ܟܪ̈ܝܗܐ ܣܡ ܙܐ ܒܠܚܡܐ ܩܐ ܒܝܬܐ ܕܣܒ̈ܐ ܕܝܢܐ ܐܡܪܝ، ܣܒܒ ܬܡܐ ܐܡܪܝ ܩܕ ܡܣܝܡܝ. ܝܥܢܝ ܒܝܬ ܟܪ̈ܝܗܐ ܥܒܝܕܚ ܐܝܬܠܢ ܗܬ، إنه ܒܣ ܠܐ ܝܠܗ ܪܒܐ. ܠܐ ܝܠܗ ܪܒܐ، إنه ܚܕ ܐܫܬܐ ܝܢ ܫܒܥܐ ܐܢܫ̈ܐ ܣܒ̈ܐ. ܐܝܐ، ܝܥܢܝ ܐܝܬܠܢ ܓܘ ܚܒܘܪ، ܓܘ ܬܠ ܬܡܪ. ܐܝܬܠܢ كمان ܐܝܐ شبيبة، ܐܢܐ ܝܠ̈ܐ ܙܥܘܪ̈ܐ. ܥܠܝܡܘܬܐ. ܥܠܝܡܘܬܐ. ܝܥܢܝ ܐܢܐ ܐܚܢܝ ܗܡܫܐ ܡܫܕܪܚ ܠܗ ܐܝܫܐ، ܟܠܚ ܡܢܗ. ܗܐ، ܒܣ ܐܚܬܘܢ ܣܢܕܘܬܘܢ ܠܗ ܝܢ ܐܚܬܘܢ ܝܬܘܢ ܫܘܬܐܣܐ ܠܗ ܐܝܐ ܒܝܬ ܟܪ̈ܝܗܐ ܘܐܝܐ ܥܠܝܡܘܬܐ؟ ܐܚܬܘܢ ܫܘܬܐܣܐ ܠܘܟܘܢ ܝܢ ܐܚܬܘܢ ܒܣ ܝܬܘܢ ܣܢܕܢ̈ܐ؟ ܠܐ، ܠܐ، ܠܐ ܝܘܚ ܐܚܟܝ ܣܢܕܢ̈ܐ، ܫܘܬܐܣܐ ܒܚ ܗܘ ܡܢܕܝ ܕܐܢܐ ܕܝܠܗ ܗܘܝܐ ܘܛܐ ܕܡ. ܦܚܠܬܐ، ܚܕ ܡܢܕܝ ܡܘܢܫܐ ܗܘܐ ܠܝ ܕܡܕܥܢ ܗܘܐ ܡܢ ܩܕܡ ܥܕܢܐ ܩܕ ܚܬܐ ܓܘܪܓܝܢܐ ܝܠܗ ܡܫܬܐܠܢܬܐ ܕܝܘܪܘܦ. ܓܘ ܫܘܚܘܪܐ ܐܫܘܪܝܐ ܬܒܝܠܝܐ. ܐܝܢܝ ܝܠܗ ܡܫܬܐܠܢܬܐ ܕܝܒܫܬܐ ܕܝܘܪܘܦ. ܘܐܝܬܠܘܟܘܢ ܗܕܡ̈ܐ ܓܘ ܟܠܝܗܝ ܐܬܪ̈ܘܬܐ ܕܝܘܪܘܦ ܐܝܟܐ ܕܐܬܘܪ̈ܝܐ ܒܚܝܐ ܝܢܐ؟ ܐܝܬܠܢ ܗܕܡ̈ܐ ܓܘ ܢܡܣܐ ܝܘܚ ܬܪܝ. ܐܝܬܠܢ ܓܘ ܓܪܡܢ ܬܪܝ ܓܢܝ̈ܐ. ܐܝܬܠܢ ܓܘ ܣܘܝܕܢ ܬܠܬܐ ܓܢܝ̈ܐ. ܐܝܟ ܗܕܡ̈ܐ ܝܢ ܐܝܟ ܡܫܬܐܠܢ̈ܐ؟ ܐܝܟ ܗܕܡ̈ܐ. ܐܝܟ ܗܕܡ̈ܐ. ܘܗܕܝܐ ܐܝܬܠܘܟܘܢ ܡܫܬܐܠܢܐ ܕܐܬܪܐ ܕܣܘܝܕܢ؟ ܝܠܗ ܡܝܩܪܐ ܥܕܢܢ ܫܟܪܘ. ܕܝܠܗ ܗܝܘܪܐ ܠܢ ܓܪܫܐ. ܕܝܠܗ ܗܝܘܪܐ ܠܢ ܓܪܫܐ ܒܝܕܝܘ. ܒܣܝܡܐ. ܘܡܘܕܟܪ ܗܘܐ ܠܟܝ ܩܕ ܐܦ ܓܘ ܐܬܪ̈ܘܬܐ ܐܚܪ̈ܢܐ. ܘܕܐܟܝ ܗܕܡܝܘܬܐ ܒܪܝܐ ܝܠܗ ܐܢܫ̈ܐ، ܝܥܢܝ ܐܢܫ̈ܐ ܟܠ ܐܢܫܐ ܡܨܐ ܛܠܒ ܦܐܫ ܗܕܡܐ، ܝܢ ܐܚܬܘܢ ܒܬ ܡܓܒܘܬܘܢ ܡܢܝ ܒܬ ܫܩܠܘܬܘܢ ܐܝܟ ܗܕܡܐ ܓܘ ܫܘܚܘܪܐ؟ ܐܝܡܢ، ܝܥܢܝ ܐܝܕܝ ܐܢܫܐ ܕܒܥܐ ܕܦܠܚ ܡܢܢ، ܦܠܚ، ܒܐܬܐ ܐܚܢܝ ܠܐ ܡܓܒܚ. ܐܚܢܝ ܣܢܝܩܐ ܝܘܚ ܠܟܠ ܒܪܢܫܐ ܐܫܘܪܝܐ ܨܦܝܐ ܕܐܬܐ ܦܠܚ ܡܢܢ ܒܠܒܐ ܨܦܝܐ ܩܐ ܐܘܡܬܢ ܘܩܐ ܥܡܢ. ܘܩܐ ܛܘܦܣܐ ܡܕܟܪܚ ܩܕ ܬܪܡܝܬܐ ܕܫܒܪܘܬܐ ܕܝܠܗ ܓܘ ܚܒܘܪ، ܘܗܝ ܬܪܡܝܬܐ ܕܒܝܬ ܟܪ̈ܝܗܐ ܩܐ ܣܒ̈ܐ ܕܝܢ ܘܣܒ̈ܬܐ ܕܝܢ. ܗܠܒܬ ܟܠ ܬܪܡܝܬܐ ܗܕܟܐ ܬܪܡܝܬܐ ܣܢܝܩܬܐ ܝܠܗ ܠܙܘܙܐ. ܘܐܗܐ ܙܘܙܐ ܡܟܦܘܫܐ ܝܬܘܢ ܒܣ ܡܢ ܗܕܡ̈ܐ، ܝܢ ܗܕܡ̈ܐ ܒܐܘܪܚܐ ܕܗܕܡ̈ܐ ܡܟܦܘܫܐ ܝܬܘܢ ܡܢ ܫܘܬܐܣ̈ܐ، ܡܢ ܫܘܬܐܣ̈ܐ ܬܒܝܠܝ̈ܐ؟ ܠܐ ܝܠܗ ܗܘܓܬܐ ܫܘܬܐܣ̈ܐ ܐܬܘܪ̈ܝܐ، ܣܒܒ ܐܝܬ ܪܒܐ ܫܘܬܐܣ̈ܐ ܬܒܝܠܝ̈ܐ ܩܐ ܗܝܪܬܐ ܩܐ ܒܪܢܫܘܬܐ، ܐܢ ܗܘܐ ܨܠܝܒܐ ܣܡܘܩܐ، ܐܢ ܗܘܐ ܥܕܬܐ ܝܘܪܘܦܢܝܐ ܗܕܟܐ ܫܪܟܐ. ܝܥܢܝ ܕܐܟܝ ܗܪ ܡܢ ܓܢܘܟܘܢ ܗܪ ܡܢ ܗܕܡ̈ܐ، ܝܥܢܝ ܗܕܝܐ ܒܕܐܝܐ ܥܕܢܐ، ܡܢ ܗܕܡ̈ܐ ܕܝܘܚ، ܐܢ ܕܝܘܚ ܓܘ ܕܐܘܐ ܫܘܚܘܪܐ ܐܚܢܝ ܝܘܚ ܗܝܘܪܐ، ܣܢܕܐ. ܘܡܢ ܘܪܐ ܕܠܐ ܝܘܪܘܦ ܐܝܬܠܘܟܘܢ ܓܘ New Zealand، ܐܝܬܠܢ ܓܘ New Zealand، ܓܘ ܐܘܣܬܪܠܝܐ، ܓܘ ܟܢܕܐ. ܘܓܘ ܟܢܕܐ. ܓܘ ܐܡܪܝܟܐ ܓܪܘܒܐ ܝܘܚ ܗܘܝܐ ܠܢ ܓܘ ܐܡܪܝܟܐ. ܐܝܬܠܢ ܗܡܙܡܬܐ ܡܢ ܚܕܟܡܐ ܦܪ̈ܨܘܦܐ ܒܥܝܐ ܗܝܪܝ ܠܢ، ܝܥܢܝ ܒܥܝܐ ܗܘܝܐ ܡܢܢ. ܒܣ ܐܚܟܝ ܒܥܝܐ ܠܗ ܚܕܟܡܐ ܥܕܢܐ. ܘܐܝܬܠܘܟܘܢ ܐܣܘܪ̈ܐ ܡܢ ܫܘܬܐܣ̈ܐ ܐܚܪ̈ܢܐ ܐܬܘܪ̈ܝܐ؟ ܐܝܬ ܗܕܝܐ، ܝܥܢܝ، direct ܠܝܬܠܢ، ܒܣ ܐܚܢܝ ܓܪܘܒܚ ܕܗܘܝܚ، ܝܥܢܝ، ܐܝܡܢ ܕܡܨܐ ܕܡܬܒ ܐܝܕܐ ܓܘ ܐܝܕܢ، ܡܨܚ ܐܚܢܢ إنه ܩܕ ܦܠܚܚ ܩܐ ܥܡܢ ܩܐ ܐܘܡܬܢ. ܐܚܢܢ ܠܝܬܠܢ ܕܪܩܘܒܠܘܬܐ ܡܢ ܕܐܗܐ ܡܢܕܝ. ܐܚܟܝ ܐܚܢܢ ܠܐ ܝܘܚ ܗܝܟ ܓܒܐ ܘܠܐ ܗܘܝܚ ܚܕ ܓܒܐ. ܝܥܢܝ ܐܚܢܝ ܝܘܚ ܓܫܪܐ ܩܐ ܕܐܗܐ ܡܠܬ. ܝܥܢܝ ܠܐ ܝܠܗ ܫܘܚܘܪܐ ܕܝܗܘܐ ܠܐܬܘܪܝܐ، ܠܐ ܝܠܗ ܚܕ ܓܒܐ ܦܘܠܝܛܝܩܝܐ. ܠܐ ܝܠܗ ܓܒܐ ܦܘܠܝܛܝܩܝܐ. ܘܠܐ ܝܠܗ ܚܕ ܓܘܫܡܐ ܬܘܕܝܬܢܝܐ ܡܘܕܝ ܦܪܡܐ. ܝܠܗ ܫܘܬܦܝܐ ܩܐ ܥܡܐ ܘܩܐ ܚܡܝܬܐ ܕܝܪܬܘܬܢ ܘܠܫܢܢ ܘܩܐ ܗܝܪܬܐ ܘܡܥܕܪܢܘܬܐ ܩܐ ܒܢܝ̈ ܥܡܢ ܕܝܢܐ ܓܘ ܐܬܪܐ، ܘܩܐ ܡܐܟ ܕܐܡܝܪܢ ܚܡܝܬܐ ܕܥܝܕܢ ܘܡܫܠܡܢܘܬܢ ܘܠܫܢܢ ܓܘ ܐܬܪ̈ܘܬܐ ܕܓܠܘܬܐ. ܒܣܡܐ ܓܢܘܟܘܢ. ܒܘܩܪܝ ܕܒܬܪ ܡܢܗ ܝܠܗ، ܣܢܝܩܘܟ ܗܘܐ ܠܚܕ ܫܘܬܐܣܐ ܚܕܬܐ؟ ܩܐ ܡܘܕܝ ܒܪܐ ܠܘܟܘܢ ܚܕ ܫܘܬܐܣܐ ܚܕܬܐ ܩܕ ܐܝܬܠܢ ܚܕ ܦܪܡܐ ܪܒܐ ܫܘܬܐܣ̈ܐ ܓܘ ܐܘܡܬܢ؟ ܐܗܐ ܡܢܕܝ ܕܘܙ ܝܠܗ، ܐܝܬܠܢ ܪܒܐ ܫܘܬܐܣ̈ܐ ܓܘ ܐܘܡܬܢ ܘܓܘ ܥܡܢ. ܐܚܟܝ ܐܚܢܢ ܢܝܫܢ ܝܗܘܐ ܗܘܚ ܗܘܐ ܓܫܪܐ ܩܐ ܟܠ ܕܐܢܝ. ܐܢܝ ܕܝܢܐ ܒܠܝܓܐ، ܟܠ ܓܒܐ ܗܘܠܗ ܒܠܝܓܐ ܦܘܠܚܢܐ ܕܓܢܗ. ܘܐܚܢܝ ܒܥܝܚ ܦܠܚܚ ܚܕ ܡܢܕܝ ܐܚܪܢܐ. ܡܚܙܚ ܚܕ ܡܢܕܝ ܐܚܪܢܐ. ܒܣ ܢܝܫܐ ܐܝܬܠܢ ܫܘܬܐܣ̈ܐ ܐܚܪ̈ܢܐ ܕܠܐ ܝܢܐ ܟܠܗ ܓܒܝ̈ܐ. ܠܐ ܝܢܐ ܟܠܗ ܓܒܝ̈ܐ، ܠܐ. ܠܐ، ܠܐ، ܐܝܬ ܫܘܬܐܣ̈ܐ ܕܠܐ ܝܢܐ ܠܐ ܓܒܝ̈ܐ ܘܠܐ ܬܘܕܝܬܢܝ̈ܐ. ܒܣ ܐܢܐ ܒܘܩܪܝ، ܦܚܠܬܐ ܝܥܢܝ، ܕܐܢ ܒܩܘܪܐ ܕܚܙܐ ܠܐ ܝܕܥ، ܝܥܢܝ ܣܢܝܩܘܟ ܗܘܐ ܠܚܕ ܫܘܬܐܣܐ ܚܕܬܐ، ܩܕ ܡܨܚ ܦܠܚܚ ܠܐ ܡܨܚ ܗܘܐ، ܝܥܢܝ ܗܪ ܓܘ ܕܐܢ ܫܘܬܐܣ̈ܐ ܕܐܝܬܠܢ ܩܕ ܥܒܪܘܬ ܗܘܐ ܐܝܟ ܗܕܡ̈ܐ ܘܦܠܚܘܬ ܗܘܐ ܬܡܐ. ܐܝܟ ܕܚܫܒܬܝ ܐܢܝ ܐܣܝܪ̈ܐ ܝܠܗ ܒܝܬ ܓܒ̈ܐ، ܒܝܬ ܓܒ̈ܐ، ܒܝܬ ܥܕܬܐ. ܐܚܢܢ ܠܐ ܒܥܝܚ ܗܘܚ ܐܣܝܪ̈ܐ ܠܐ ܒܝܬ ܥܕܬܐ، ܠܐ ܒܝܬ ܓܒܐ. ܒܥܝܚ، ܐܝܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܐܚܢܢ ܓܫܪܐ ܩܐ ܟܠܗ. ܓܒ̈ܐ ܡܪ ܦܠܚܝ ܦܘܠܚܢܐ، ܥܕܬܐ ܓܘܓܐ ܒܐܘܪܚܐ ܕܥܕܬܐ، ܐܚܢܝ ܒܥܝܚ ܐܘܪܚܐ ܦܬܚܚ ܠܗ ܩܡ ܟܠܗ. ܝܥܢܝ ܒܚܘܫܒܘܟܘܢ ܩܕ ܟܠܢ ܫܘܬܐܣ̈ܐ ܕܐܝܬܠܢ، ܠܐ ܝܢܐ ܝܥܢܝ ܫܘܬܐܣ̈ܐ ܕܝܢܐ ܦܠܚܐ ܓܘ، ܡܨܚ ܕܐܡܪܚ ܚܩܠܐ ܕܫܘܬܦܘܬܐ، ܝܠܗ ܐܣܝܪ̈ܐ ܒܘܬ ܓܒ̈ܐ ܦܘܠܝܛܝܩܝ̈ܐ ܝܢ ܒܘܬ ܥܕܬܬܐ؟ ܡܢ ܗܕܟ ܣܢܝܩܐ ܝܘܚ ܠܫܘܬܐܣ̈ܐ ܕܝܢܐ ܚܐܪ̈ܐ ܕܠܐ ܝܢܐ ܐܣܝܪ̈ܐ ܒܚܕ ܡܢܕܝ؟ ܗܕܟܐ ܚܫܒܐ. ܗܕܟܐ ܝܬܘܢ ܒܚܫܒܐ. ܒܣ ܡܢ ܐܝܩܪܝ ܩܐ ܟܠܗ، ܟܠ ܚܕ ܡܢܗ ܦܠܚܐ ܝܠܗ ܩܐ ܐܘܡܬܗ، ܩܐ ܡܠܬܗ، ܡܢ ܐܝܩܪܝ ܩܐ ܟܠܗ. ܒܣܝܡܐ ܪܒܐ ܩܐ ܕܐܢܝ ܦܘܢܝ̈ܐ ܝܢ ܓܘܘܒ̈ܐ. ܗܠܒܬ ܒܘܩܪ̈ܐ ܪܒܐ ܝܢܐ ܘܪܒܐ ܓܗ̈ܐ ܒܓܪܫܐ ܝܠܗ ܒܘܩܪܐ ܒܘܩܪܐ، ܘܪܒܐ ܓܗ̈ܐ ܐܝܡܢ ܕܝܘܚ ܒܟܠܝܐ ܘܒܕܪܫܐ ܩܡ ܚܕܕܐ، ܓܪܓ ܚܝܪܚ ܠܡܢܕܝܢ̈ܐ ܨܦܝܝ، ܡܢܕܝܢ̈ܐ ܕܝܠܗ ܨܦܝܝ ܘܡܢܕܝܢ̈ܐ ܕܠܐ ܝܢܐ ܨܦܝܝ. ܐܝܓܗ ܡܢ ܗܕܟ ܒܘܩܪ̈ܐ ܒܕ ܐܬܝ ܘܪܒܐ ܓܗ̈ܐ ܟܕ ܚܕ ܡܢܕܝ ܠܐ ܡܚܒܚ ܠܗ، ܒܣ ܗܕܟܐ ܝܠܗ. ܚܕ ܡܢܕܝ ܐܚܪܢܐ ܐܝܡܢ ܕܝܠܗ ܚܕ ܝܗܠܐ ܕܐܢܫ̈ܐ ܒܩܝܡܐ ܘܡܩܘܡܐ ܚܕ ܫܘܬܐܣܐ، ܣܢܝܩܐ ܝܠܗ ܐܗܐ ܫܘܬܐܣܐ ܠܦܪ̈ܨܘܦܐ ܡܨܝܢ̈ܐ. ܐܢ ܗܘܝ ܡܨܝܢ̈ܐ ܒܠܫܢܐ، ܗܘܝ ܡܨܝܢ̈ܐ ܒܝܘܠܦܢܐ، ܗܘܝ ܡܨܝܢ̈ܐ ܒܙܘܙܐ، ܝܢ ܗܘܝ ܢܐ ܐܣܘܪ̈ܐ ܡܢ ܐܢܫ̈ܐ ܚܝܠܢ̈ܐ. ܘܦܪܝܫܐܝܬ ܐܚܢܝ ܕܓܘ ܐܬܪ̈ܘܬܐ ܕܓܠܘܬܐ ܪܒܐ ܣܢܝܩܐ ܕܗܘܐ ܠܢ ܐܣܘܪ̈ܐ ܡܢ ܫܘܬܐܣ̈ܐ ܝܘܪܘܦܝ̈ܐ ܕܝܢܐ ܐܢܫܝ̈ܐ، ܕܝܢܐ ܗܝܘܪ̈ܐ ܩܐ ܐܢܫ̈ܐ، ܦܪܝܫܐܝܬ ܐܢܫ̈ܐ ܣܢܝܩ̈ܐ ܘܐܢܫ̈ܐ ܓܘܣܝ̈ܐ ܘܥܪ̈ܘܩܐ. ܐܝܓܗ ܕܐܟܝ ܓܘ ܕܐܗܐ ܦܚܠܬܝ ܠܐ ܒܘܩܪܐ، ܝܥܢܝ ܓܘ ܕܐܗܐ ܫܘܚܘܪܐ ܐܝܬܠܢ ܐܢܫ̈ܐ ܡܨܝܢ̈ܐ ܩܕ ܡܨܝ ܡܡܛܝ ܠܗ، ܐܢܐ ܡܫܬܐܠܢܐ ܝܘܢ ܒܐܡܪܐ، ܠܐ ܒܐܡܪܐ ܗܕܡ̈ܐ ܗܠܒܬ، ܕܡܨܝ ܡܡܛܝ ܠܗ ܠܐܗܐ ܫܘܬܐܣܐ ܠܗܘ ܫܘܝܐ ܕܝܠܗ ܣܢܝܩܬܐ ܐܠܗ؟ ܗܐ، ܐܝܬܠܢܝ ܦܪ̈ܨܘܦܐ ܕܡܨܝ ܡܡܛܝ ܠܗ ܐܗܐ ܡܢܕܝ. ܝܥܢܝ ܐܚܢܢ ܬܘܚܡܢܚ ܐܦ ܕܐܗܐ ܡܢܕܝ، ܚܙܝܚ ܦܪ̈ܨܘܦܐ ܩܕ ܩܝܡܝ ܒܕܐܗܐ ܫܘܠܐ. ܝܥܢܝ ܐܝܬܠܗܘܢ ܐܝ ܡܨܝܬܐ، ܐܝܬܠܗܘܢ ܐܝ ܥܕܢܐ ܕܡܐ ܕܒܚܝ ܠܗ ܩܐ ܕܗܘ ܡܢܕܝ، ܘܐܝܬܠܗܘܢ ܗܘ ܙܘܙܐ ܕܕܒܚܝ ܠܗ. ܐܝܬܠܗ ܥܕܢܐ، ܗܐ، ܒܣ ܙܘܙܐ ܒܐܬܐ. ܒܐܬܐ. ܗܐ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܘܐܝܬܠܟܝ ܡܢܕܝܢ̈ܐ ܐܚܪ̈ܢܐ ܕܒܥܝܬ ܐܡܪܬ ܠܗ ܒܘܬ ܕܐܗܐ ܫܘܚܘܪܐ، ܡܢܕܝܢ̈ܐ ܕܠܐ، ܐܢܐ ܠܐ ܬܚܪܢ ܗܝܟ، ܟܠ ܡܢܕܝ ܒܩܪܢ، ܐܝܬ ܚܕ ܡܢܕܝ ܒܥܝܬ ܐܡܪܬ ܠܗ ܒܘܬ، ܝܥܢܝ ܡܕܥܢܘܬܐ ܩܐ ܒܢܝ̈ ܥܡܢ ܒܘܬ ܕܐܗܐ ܫܘܦܐ؟ ܩܐ ܒܢܝ̈ ܥܡܢ ܐܚܟܝ ܐܢܐ ܒܐܡܪܢ ܩܕ ܚܝܕܚ، ܩܕ ܦܪܩܚ ܡܢ ܕܐܢܐ ܫܡܢ̈ܐ ܕܠܐ ܦܪܫܐ ܒܝܠܢ، ܦܪܩܚ ܡܢ ܥܫܝܪܬܐ، ܦܪܩܚ ܡܢ ܪܒܐ ܡܢܕܝܢ̈ܐ ܒܛܝܠ̈ܐ. ܐܝܬܠܢ ܚܕ ܡܢܕܝ ܒܘܫ ܐܢܢܩܝܐ، ܐܕܝܘܡ ܝܘܡܐ ܢܦܝܠܐ ܓܘ ܚܕ ܥܕܢܐ ܪܒܐ ܥܣܩܐ، ܪܒܐ ܡܪܝܪܬܐ، ܥܡܢ ܣܢܝܩܐ ܝܠܗ ܩܕ ܚܝܕܚ، ܗܘܝܚ ܐܝܕܐ ܡܢ ܐܝܕܐ، ܩܕ ܠܐ ܡܬܚ ܦܘܪܫܘܢܝܐ ܒܝܠ ܐܚܘܢܘ̈ܬܢ ܘܚܬܘ̈ܬܢ، ܩܕ ܡܛܚ ܠܢܝܫܢ، ܡܛܚ ܠܐܪܥܢ، ܡܛܚ ܠܕܗܘ ܡܢܕܝ ܕܝܠܗ ܐܢ ܩܕܡܝܐ، ܐܫܘܪ̈ܝܐ ܩܕܡܝܐ، ܛܘܪܣܐ ܩܕ ܠܐ ܬܠܚ. ܒܣܡܬܐ ܪܒܐ. ܚܕ ܒܘܩܪܐ ܐܬܐ ܠܗ ܠܒܠܝ ܕܝܗ، ܒܘܬ ܓܘ ܓܠܘܬܐ، ܐܝܬ ܦܣܘܥܬܐ ܫܩܠܬܐ ܒܘܬ ܕܐܢܝ ܡܢܕܝܢ̈ܐ ܕܡܘܕܟܪܢ، ܫܘܠܢ̈ܐ ܒܬ ܥܒܕܝܬܘܢ ܠܗ ܓܘ ܓܠܘܬܐ، ܓܘ ܐܬܪ̈ܘܬܐ ܕܓܠܘܬܐ؟ ܗܐ، ܐܚܢܢ ܐܝܬܠܢ ܐܗܐ ܡܢܕܝ، ܐܚܟܝ ܦܪܩ ܐܗܐ ܡܢܕܝ، ܦܪܣܚ ܠܗ ܚܪܬܐ ܓܘ ܦܬܐ ܕinternet ܕܝܢ. ܐܝܬܠܘܟܘܢ ܦܬܐ ܐܠܟܬܪܘܢܝܬܐ ܓܘ internet، ܘܐܢ ܚܕܟܡܐ ܡܢ ܦܪ̈ܓܢܢ ܝܩܝܪ̈ܐ ܐܝܬܢ ܚܘܒܐ، ܝܢ ܒܥܝ ܕܝܕܥܝ ܒܘܫ ܙܘܕܐ ܒܘܬ ܕܐܗܐ ܫܘܚܘܪܐ، ܝܢ ܒܬ ܦܝܫܝ ܛܠܒܝ ܗܕܡܝܘܬܐ، ܕܐܟܝ ܒܬ ܝܗܒܝ ܘܫܩܠܝ ܡܢܘܟܘܢ؟ ܡܨܝ ܕܥܒܪܝ ܠܕܐܗܐ ܦܬܐ، ܟܬܒܝ ܗܘ ܡܢܕܝ ܕܒܥܝ، ܐܚܢܝ ܗܙܪ ܝܘܚ ܩܕ ܡܓܘܒܚ ܠܗ. ܡܘܕܝ ܝܠܗ address ܕܐܗܐ ܦܬܐ ܓܘ address ܕܐܗܐ ܦܬܐ؟ ܢܘܠܐ ܐܠܟܬܪܘܢܝܐ ܕinternet؟ ܡܨܝ ܕܐܢܫ̈ܐ ܕܥܒܪܝ ܓܘ صفحة ܕFacebook، ܒܬ عربي ܡܨܝ ܟܬܒܝ التضامن الآشوري العالمي، ܦܠܛܐ صفحة ܕܠܐܠܐ، ܝܥܢܝ ܓܘ Facebook. ܐܝ ܦܬܐ. ܐܝ ܦܬܐ. ܗܐ. ܘܒܐܢܓܠܣ ܒܬ ܥܒܪܝ ܓܘ Facebook ܝܠܗ ܗܠܒܬ. Assyrian Universal Solidarity. ܪܒܐ ܨܦܝܝ. ܐܚܢܢ ܟܠ ܚܕ ܒܪܢܫܐ ܡܨܐ ܕܥܒܪ ܠܕܐܝܐ. ܘܐܝܬ ܓܘ ܕܐܝ ܦܬܐ ܡܕܥܢܘܬ̈ܐ ܐܚܪ̈ܢܐ ܡܘܬܒܬܘܢ ܒܘܬ ܬܪܡܝܬܐ ܕܐܝܬܠܘܟܘܢ، ܒܘܬ ܢܝܫܐ، ܦܝܫܐ ܝܢܐ ܟܠ ܚܕ ܡܢܕܝ ܟܬܝܒܐ ܝܠܗ ܓܘ ܕܐܝ ܦܬܐ. ܘܬܡܐ ܡܘܕܝ ܠܫܢܐ ܝܬܘܢ ܡܨܠܘܝܐ ܬܡܐ، ܒܘܬ ܠܫܢܐ ܝܬܘܢ ܟܬܒܐ؟ ܠܫܢܐ ܕܥܪܒܝ. ܥܪܒܝ. ܠܝܬܠܘܟܘܢ English ܘ English ܐܘܦ ܐܝܬܢ ܐܝ ܗܕܝܐ، ܐܝ ܩܕ ܬܪܓܡܝ ܡܨܐ ܦܝܫܐ ܡܬܘܪܓܡܬܐ. ܐܗܐ، ܪܒܐ ܨܦܝܝ. ܘܐܚܢܢ ܠܐ ܐܚܟܝ ܗܕܟ، ܝܥܢܝ، ܗܘ ܥܕܢܐ ܕܐܝܬܠܗ ܐܢܫ̈ܐ ܒܘܩܪ̈ܐ، ܟܬܒܝ ܒܘܩܪ̈ܐ، ܐܚܢܝ ܟܠܗ ܡܓܘܒܚ ܠܗ. ܝܥܢܝ ܟܡܐ ܗܕܡ̈ܐ ܝܘܚ، ܐܝܬ ܚܕܟܡܐ ܦܪ̈ܨܘܦܐ ܡܓܘܒܝ ܒܘܩܪ̈ܐ ܕܐܢܫ̈ܐ. ܝܥܢܝ ܐܝܬ ܐܢܫ̈ܐ، ܐܝܬ ܗܘܠܬܐ ܘܫܩܠܬܐ. ܐܝܬ ܗܘܠܬܐ ܘܫܩܠܬܐ. ܪܒܐ ܨܦܝܝ. ܐܡܪ ܠܟܝ، ܐܢܐ ܒܚܫܒܢ ܒܘܩܪ̈ܐ ܕܝܝ ܐܢܐ ܝܗܘܐ، ܒܥܝܚ ܗܘܐ ܡܚܕ ܡܝܪܝ ܚܕܐ ܡܕܥܢܘܬܐ. ܘܐܝܬܠܘܟܘܢ ܡܢܕܝ ܐܚܪܢܐ ܕܐܡܪܝܬܘܢ؟ ܒܛܠܒܚ ܡܢ ܟܠ ܒܢܝ̈ ܥܡܢ ܩܕ ܥܒܪܝ ܠܕܐܗܐ ܦܬܐ، ܚܙܝ ܓܘ ܕܐܗܐ ܦܬܐ، ܩܪܝ ܡܘ ܐܝܬ ܓܘܗ. ܐܝܬܠܗ ܒܘܩܪ̈ܐ ܒܩܪܝ ܠܢ. ܐܚܢܢ ܐܝܬܠܢ ܗܙܪܘܬܐ ܩܐ ܟܠ ܒܘܩܪܐ ܩܕ ܝܗܒܚ ܠܗ ܫܘܐܠܐ. ܣܢܝܩܐ ܝܘܚ ܗܪ ܗܕܟ ܒܢܝ̈ ܥܡܢ، ܒܢܝ̈ ܐܘܡܬܢ، ܩܕ ܦܠܚܚ ܡܢ ܚܕܕܐ، ܩܕ ܡܛܚ ܠܚܕ ܢܝܫܐ، ܢܝܫܐ ܩܐ ܐܘܡܬܢ، ܥܡܢ ܐܫܘܪܝܐ. ܒܣܡܬܐ ܪܒܐ ܪܒܐ ܩܐ ܕܐܗܐ ܡܕܥܢܘܬܐ. ܐܚܢܢ ܐܝܬܠܢ ܐܝܩܪܐ ܒܟܠܝܗܝ ܫܘܬܐܣ̈ܐ ܕܐܬܘܪ̈ܝܐ ܕܝܢܐ ܦܠܚܐ ܒܢܝܫܐ ܕܚܡܝܬܐ ܕܐܗܐ ܠܫܢܐ، ܐܗܐ ܝܪܬܘܬܐ، ܐܗܐ ܫܡܐ، ܘܗܠܒܬ ܚܡܝܬܐ ܕܫܘܦܐ ܕܐܬܘܪ̈ܝܐ ܓܘ ܐܬܪܐ ܕܓܢܝܗܝ، ܐܪܥܬܐ ܕܐܬܘܪ. ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ، ܝܗܒܠܘܟܘܢ ܥܕܢܐ، ܐܚܢܢ ܡܗܪܒܘܫ ܬܦܩܠܢ ܠܐܟܐ، ܘܐܝܬܠܝ ܣܒܪܐ ܩܕ ܒܬ ܐܙܠ ܫܘܠܘܟܘܢ ܠܩܕܡܐ، ܘܒܬ ܗܘܐ ܫܘܠܐ ܡܢܬܝܢܐ، ܘܐܝܬܠܝ ܣܒܪܐ ܒܬ ܡܩܡܚ ܚܕܟܡܐ ܝܘܒܠ̈ܐ ܐܬܘܪ̈ܝܐ ܕܗܘܐ ܝܢܐ ܚܘܒܐ ܕܐܘܡܬܐ ܘܚܘܒܐ ܕܠܫܢܐ، ܘܐܝܬܠܝ ܣܒܪܐ ܒܬ ܗܘܐ ܠܢ، ܘܐܝܬܠܝ ܣܒܪܐ ܒܬ ܗܘܐ ܠܢ ܚܕܐ ܕܘܟܬܐ ܓܘ ܐܬܪܐ ܕܐܬܘܪ ܬܚܘܬ ܫܘܠܛܢܘܬܐ ܐܬܘܪܝܬܐ. ܒܚܝܠܐ ܕܡܪܝܐ. ܐܗܐ ܝܠܗ ܢܝܫܢ. ܗܘܝܬ ܒܣܝܡܐ ܪܒܐ ܪܒܐ.